ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሕር ራድዮ ቱ። ሰላም ዐለይኩም። ሐይሳም መተንስየትነ ዮም 4 ማርስ ሰነት 2022 ጅምዐት ቱ። ከናይ ዮም ክርን ሰእዮብ ግናምበት አክባር እግል እቅረእ እግልኩም። አቶብያ እግል አምን በሐር ቀያሕ እንዴ ትበህላ ለተአሰሰ ተጀምዕ እቱ እግል ትትሓበር ሸክወት ቀደመት። እሊ እግል አምን በሐር ቀያሕ እንዴ ትበህላ ለተአሰሰ ተጀምዕ፣ በሐር ቀያሕ ለልትሐደደ ድወል ለከስስ ምንማቱ፣ አቶብያ ሰበት ኢትሓበረት እቱ፣ እሊ ከጠእ ቀራር ቱ እት ትብል ውዛረት ካርጅየት አቶብያ ሸርሐተ። በዐል ንሳል ናይለ ውዛረት ዲና ሙፍቲ እት ዮም 26 ፌብራይር እግል ሰሐፊይን እተ ሀበዩ ሸሬሕ፣ ዝያድ 100 ሚልዮን ሸዐብ ላበ አቶብያ፣ ዝያድ በሐር ቀያሕ ሰበት ተስተክድም፣ እት ሕፍዘት አምን ናይለ በሐር ለገብእ ተጀምዕ ዲቡ እግል ትሻርክ ዐዙመት እግል ትትቀደም እተ ወጅብ ቤላ። እብ ስዑድያ ለትመወላ ወእት ሰነት 2019 ለትአንበተ ተጀምዕ በሐር ቀያሕ ለልትሐደደ ድወል፣ ኤረትርያ፣ ጅቡቲ፣ ሱዳን፣ ምስር፣ ኡርድን፣ ስዑድያ፣ ሶማል ወየመን ለከምክም ተጀምዕ ቱ። ናይብ ርኢስ ውዘራእ ወወዚር ካርጅየት ኢትዮጵያ ደመቀ መኮነን እተ ሐልፈየ አምዔላት እት አልማንያ ለገብአ ዕልብ 58 እጅትማዕ አምን ሙኒክ፣ አቶብያ ምን አቅቢት አምን በሐር ቀያሕ እግል ትትሀመሽ አለበ እንዴ ቤላ ሸሬሕ ሀ እት ልብል ዲና ሙፍቲ ሐበረ። ለኖሰ ሕርየተ ለዐለነት ሶማሊላንድ እብ ጀህታ፣ እተ እጅትማዕ ሰበት ኢትሓበረት እት ዕግብት ህሌት። ተህሪብ አልበሸር፣ ጎረቶት አስላሕ፣ ቀርሰነት በሐር ወለመስሉ ጀራይም እግል ልራቅብ ለተአሰሰ ተጀሜዕ፣ ዶር አቶብያ ቀሊል ክም ኢኮን እንዴ ተአመረ፣ እተ ተጀሜዕ እግል ትሻርክ እንጠልብ ህሌነ እት ልብል ወዚር ካርጅየት አቶብያ ደመቀ መኮነን እተ እጅትማዕ ሙኒክ ክም ሸክወት ቅዱም ዐለ። ምነ እሊ ተጀሜዕ እሊ ጃምዓት ለህሌት ስዑድያ፣ እስክ አዜ እግል እለ ሸክወት አቶብያ በሊስ ሃይበት እተ ይህሌት። አቶብያ ባብ በሐር እንደ አለበ፣ ቅወት በሐር አሶታ ዶል ሚነት ጅቡቲ ወዶልመ ሚነት ዐሰብ እግል ትትነፈዕ ቱ እንደ ትበህላ፣ ተቅይም እንደ ልትሀየብ ጻንሕ ቱ። ምስል ክርን ሰእዮብ ትልሌኩም ሐይሳም መተንስየትና ዮም ክልኦት ነውዶ እንዴ ጸበጥነ ማጽአምኩም ህሌነ። ሰልፍ አከጁ ለፈግራ ገሌ ሸዕብየት እት ሐንቴ ለትብል ርእስ ለዳሌ ዘዐት ሰእዮብ። ካልኣይ መውዱዕና፣ ምስል ባሸ መሀንድስ መሐሙድ መሐመድ ጅሜ፣ ዲብ ኤረትርያመ ለመስል ንዛም ሕክም ቱ ለናስብ፣ ንዛም መርከዚመ ሚ ንዛም ፊደራሊ ለትብል፣ መለሀይነ ዓድል ሳልሕ ለወደየ መቃበለት አወላይ ክፋል። መትከባትኩም መሻረከትኩም ዲብ እንሴ እበ አወላይ መውዱዕና እግል ነንብት ደአሰዮብ። አከጁ ለፈግረ ገለ ሸዕብየት። አምኣት አላፍ ፍዘ ለገበው እተ ኤረትርያ፣ ደውለት እብ ዲሙቅራጥየት ወዐዳለት ለትትመራሕ ወእብ ደስቱር ለትትቀየድ ሕኩመት እግል ትትአሰስ ሸንሀቶም ወሰእየቶም እት እንተ፣ ጀላብለ ወጠን ቃልየት አርወሐቶም ቤዘ ወደው። እስትዕማር ምን ቅርዱ እግል ልትነቀል፣ ኩሉ ሕቁቅ ልእንሳን ለልትሐፈዝ እተ፣ እንዴ ለጅአት ዐለዮ ለዐላት መስከቡ እግል ለአቅብል፣ መሪር ንዳል እንዴ ሐለፈ ሕርየት ለአምጽአ፣ ወምስል ጨባብ ወአከይ መንበሮት ቀበት ዐድ ነብር ለዐላ፣ እብ እስትዕማር ድምርት ለዐለት ወጠኑ እግል ልብነ ወለዐምር፣ ሕልም ኩሉ ኤረትርየ ዐላ። እሊ ላኪን፣ አክል አርድ ጸብሐ ክምሰል ዕዛል እት አካኑ ለኢጸኔሕ ገለድ ናይ ዮም ህግደፍ ወናይ በዲር ጀብሀት ሸዕብየት ባሕ ወአካን ብራቀ ገብአ። እብ ሜርሐት ወከዋድር ጀብሀት ሸዕብየት ቀደም ሕርየት፣ እግላ ምስል አባይ ልትሓረቦ ወደሞም ልክዑ ለዐለው ለትአተ ገለድ ሚ ቱ? ወዐደዱ እክል እሊቱ እንዴ ትበህላ ምን ግሉድ ለዩ? ለሚሳቅ ወጠኒ እንዴ ትበህላ ለትከተባ፣ ወአዜ ፍዕል ልትርኤ ለሀላ ዶል ልትመጣወር፣ ሸዕብየት እክል ኢኬነት ወገለድ ክም ጠልመት፣ ጸገት ወመክሐደ ለለትሐዚ ኢኮን። እት አስላፋት መጽአት ሕርየት፣ እት እጅትምዓት ወመቃበላት፣ እብ መንበ ጀብሀት ሸዕብየት እስያስ አፍወርቂ፣ እት ክድመቱ ለዐለው ውቁላም መስኡሊን ወእት ስጅን ልኩፋም ለህለው፣ ወእስክ አዜ እት ክድመቱ ፍሩራም ለህለው ልትህየብ ለዐለ ሸሬሕ፣ ኤረትርያ፣ እት ቀር አፍሪቅያ ሌጠ እንዴ ኢገብእ፣ እት ደረጀት ዐለም እብ ተጠውር ወተቀድም ለትመጣወራ እግል ልትሐገል ቱ እንዴ ቤለው ለነሽረው ሕሰይ ሑድ ኢኮን። እተ መደት ለሀ መንበ ጀብሀት ሸዕብየት እስያስ አፍወርቂ፣ ምስል ወሳይል እዕላም መቃበላት ዶል ወዳ፣ ሸዐብ ኤረትርያ ከፌከ ምን ስልጠት ከረ ዶል ልብለኒ እግል እትከሬ ቱ። እት መስኡልየት እግል እንበር ቱ ለልብል እት ኤረትርያ አካን አለቡ። ኤረትርያ እት አካንከ እንደ ገብአው ለሸቁ አላፍ ዋልደት ተ እግል ልትበህል ቡ ልብል ዐለ። ለአማን ክምሰል መጸት ላኪን፣ አነ ስልጠት እብ ግዋል ለህቤኒ ተ አለቡ እንደ ቤላ፣ አማነት ማይት ወሕያይ እንደ ጠልመ ኤረትርያ እብ ኦስ ደርገጋያ። ክነ ክም ዮም ደስቱር ሞተ እንዴ ኢልትበህል፣ ደውለት አምበል ደስቱር ለትትሐከም እግል ተህሌ እግልነ ኢኮን እንዴ ትበህላ፣ የም ለአለቡ ማል እንዴ ትከዐቱ ደስቱር ጠፍሐ ወዳላ። እግለ እት ካርጅ ለነብሮ ህዬ፣ ከዋድር ሸዕብየት፣ ደስቱር ሀላ ወእንሸቄ እቡ ህሌነ እንዴ ልቡሎም፣ ኖሱ ለመንባለ ሐሽም እስያስ አፈወርቂ፣ ከበር ጋዲ ናዩ አሰአላም። ድሞቅራጥየት ወደስቱር ለለሐዜ፣ ዐስተር አባቂል ሻውጥ እንሰር እት አርድ ምስና ኢልሕዘዮም እንዴ ቤላ፣ ለብዲር ሸዐብ ከፌከ ክም ቤሌኒ እግል እትከሬ ቱ ልብል እንዴ ዐላ፣ ንሳሉ እንዴ በደላ፣ እንትኻባት ምዶል እግል ቲደው ቱ ዶል ትበህላ፣ ናይም እንትኻባት እንዴ ቤላ፣ ሰኣል እብ ሰኣል ክም በደለዩ፣ ወአስክ 5 ሰነት ወዝያዱ እግል ልሕከም ክም ቀድር እንዴ ኢከጅል ተሃጋም። ለክም ከረ ሲንጋፖር ወብዕድ እብ ታይገር ካውንተሪስ ወስፈ ለዐለ ተጠውር ኤረትርያ፣ እት እቅትሳድ፣ ሰላም፣ መስኩበት፣ ፍትሕ ወዲሙቅራጥየት ምርኤከ ረእሱ እንዴ ገብአ፣ ዮም ኤረትርያ እት ኪደት ሕቁቅ ልእንሳን ምነ ለትኬለመየ ድወል ጋብአት ህሌት። እለ አከይ አፍዓል ጀብህት ሸዕብየት ህዬ፣ ዲብ እለን ለሐልፈያ 30 ሰነት እግል ኩሉ ዋድሕ እንደ ገብአ፣ ሸዋሂድ ለሐዜ ይሀላ። ሐቆ አብጠሮት ሐርብ ምስል አቶብያ ወእትፋቅየት አልጀሪስ ወአስክላ እሰነት 2018 ምስል ርኢስ ውዘራእ አቶብያ አቢ አሕመድ ለትፈረመት እትፋቅየት ሰላም ለትበህለት፣ እት አስፍሖት መናበረት ሸዐብ፣ እሳርሖት አንፋር ክድመት ወጠን ወሙናድሊን፣ እት ወሰኮት ማህየት ዑማል ሕኩመት ወክሱሰን እት መረቤት አጅያል ላቶም ሙደርሲን፣ ወበዐቢሁ ለሞተት በህለ ደስቱር አርወሐት እንዴ አቅበለት እቱ፣ እት ፍዕል እግል ልተርጀምቱ ለትበህላ ወለትአተ ገለድ ባሕ ወአካን ብራቀ ወምሬከ ሳከ ገብአ። እሊ ሌጠ እንዴ ኢገብእ፣ ለፍንጌ እስያስ አፈወርቂ ወአቢ አሕመድ ለገብአት እትፋቅየት ሰላም ለትበህለት፣ ወፍንጌ ክልኢቶም ለገብአ ተባድል ዝያራት እት ደንጎበ ሐርብ አቶብያ ዋልዳ። ወዴሽ ኤረትርያ ዲብ እለ ሐርብ አቶብያ ክም ሻረከ፣ እስባታት ክም ሀላ ኩሉ ለለአምረ ሐቂቀት ተ። እግል ለእት ሐርብ አቶብያ ለሞተው ዐሳክር ኤረትርያ፣ እግል ሸዐብ ኤረትርያ ዓመተን፣ ወፍንቲት እግል ዓኢላቶም እብ ከፎ እግል ለአስኡሎም ቱ፣ ሐካኪቶ ጋበት ህሌት። አክለ ሰነት ሐዳስ መጸት፣ መናሰባት ዐባዪ ናይ ወጠን ክም አምዕል ሕርየት፣ ብሸራት ሐዳስ እግል ልስመዕ ሸዐብ እዘኑ እንዴ ቃፍር፣ አስክ እለ ለረአየ ሰኔት ሰበት ይህሌት፣ ብዕደት ገበይ እግል ልሕሬ ላዝም እግል ልትቀሰብ ቱ። አዳም ሐተ ዶል አው ክልኤ ወሰለስ ዶል እግል ትቅሸሹ ትቀድር። ዲመ ላኪን እብ ቅሽሽ ወሐሰት እግል ትንበር ምስሉ ምስተሒል ቱ። ከገለ ጀብህት ሸዕብየት ወመንበሀ እስያስ አፈወርቂ፣ ቁባር ወሀራሪት ሰቦት ክምቱ፣ ሸዐብ ኤረትርያ ሰኒ ወአማን ዳሊሁ ቱ። ሐሳብ መተንስየትና አከጁ ለፈግረ ገለ ጀብህት ሸዕብየት እት ሐንቴ ለትብል ርእስ ለዳሌ ዘአሰአዮብ ጠለሰ መጠን ሐኩም ወዲብለ ታመት ህሌት። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሓይሳም መስተንስየትና። ዮምመ ጋሻይ እንዴ ለአበጥነ ማጽአምኩም ህሌነ። ጋሻይ እንትል ዮም አልባሽ መሀንድስ መሕሙድ መሐመድ ጅምዕ፣ እብ ክሱስ ንዛም ሕኩም እቱ እግል ንትሃጌ ቱ። ንዛም ሕኩም ዲብ ኤረትርያ አየ ምኖም ቱ ለናስብ ንዛም? ጠብዐን ዓመተን ንዛም ሕኩም መርከዚ ወላ መርከዚ እቱ እግል ንትሃጌ ቱ። ወለድሩስነ ህዬ ዮም አው ህዬ ለመሓደረትነ ብክሱስ ንዛም ሕኩም ላ መርከዚ። ፋኢደቱ ሚ ተ? ወዲብ ኤረትርየ ህዬ እግል ንሽገ እቡ እንቀድር፣ አክል አዪ ፍርሰት ህሌት እት ኤረትርየ እግል ንሽገ እቡ ንዛም ሕኩም ላመርከዚ? ወእቱ ቱ ለንትሃጌ ህሌና፣ ወእትሊ መውዱዕ እሊ ህዬ ባሽ መሀንድስ መሕሙድ መሐመድ ጅምዕ ወረቀት ካትብ ቱ ብሑስ እንደ ወደ፣ ፈእትለ ወረቀት እለ ወካን ዲብለ በሐስ ናዩ ዲቡ እግል ንህደግ ቱ፣ ብክሱስ ንዛም ሕኩም ላመርከዚ። ሰልፍ እብ ስሜት መተንስየት እግል መሀንድስ መሕሙድ መሐመድ ጅምዕ እግል ሐምዱ እፈቴ። እንደ አትሌኮ፣ ባሽ መሀንድስ መሕሙድ መሐመድ ጅምዕ፣ እስኪ ሰልፍ መትአመሪ እቡ እግል ነአስተብዴ፣ መን ቱ መሕሙድ መሐመድ ጅምዕ? እግል ተትአምረነ እብ ነፍስከ። ትፈደል፣ መሀንድስ መሕሙድ መሐመድ ጅምዕ። بسم الله الرحمن الرحيم. والصلاة والسلام على رسول الله الكريم. الحمد لله رب العالمين. ስሜቼ መሕሙድ መሐመድ ጅምዕ ልብሉነ፣ አነ ምን አውላድ ሰይድትመ። አውላድ ሰይድትመ፣ ወዲብ አምሪካ እነብር። አነ ጠወልኮ ሽውየ ዲብ አምሪካ። ፈደረስኮ እንሰር ዲብ አምሪካ፣ ማጅስቴር ዲብ ሀንደሰት ብዬ፣ ሀንደሰ መካኒክየ። ወማጅስቴር ካልእ ከማን ዲብ ኮምፒውተር፣ ዲብ ዕልም አልሓሱብ ልቡል እንሰር። ዲቡ ምን ጃምዐት ጃንስ ሃፕኪንስ ዲብ ቦልቲሞር ትትበሀል አካን፣ ቦልቲሞር ልቡል ዲቡ እብ ስመት ዋሽንግቶን ተ ዲቡ እሰክር። ጀሚል። መጃላት እግሉ ደረስከ ሀንደሰ መካኒክየ ወሀንደሰት ከማን ዕሉም አልሓሱብ አው ናይ መጃል ናይ ኮምፒውተር ዲቡ ተዐለምከ። ግሩም፣ እንዴ አትሌነ ኡስታዝ መሕሙድ፣ እስኪ እንተ ብሑሳት ወዴ እንተ ቀደም እለ ወግሱይ እንተ፣ ያኒ እብ ሀመት ናይ ወጠን እንከፎ እግል ልግበእ ቡ ዲብ እለ ምጅተመዓት ናይ ኤረትርየ፣ ያኒ ሀመት ናይ ወጠን ናስአትካ ተ እበ ለነአምረ። ፈእንተ ዘ በሐስ ዲብሊ ሕኩም ላመርከዚ ዲቡ በሐስ ወዴካ ወዲብ ዐድነ እንከፎ ፍርሰ፣ አክል አይ ፍርሰት ቡ እግል ልትጠበቅ። እስኪ እተ መውዱዕ እንዴ ነአተ ዐለ ጡል፣ ሕኩም ላመርከዚ ልቡል ሚ ቱ? ወሚ ቱ ለፈርቅ ለናይ ሕኩም መርከዚ ወሕኩም ላመርከዚ? እስኪ ዲብለ ተውዴሕ እግል ተሀበነ። አይወ፣ ሕኩም ላመርከዚ፣ ያኒ መዕናሃ ሸራከት ናይ ሕኩመት፣ ያኒ ለሕኩመት በደል ሐቴ ሕኩመት ዲበ ዓስመት ገብእ መሰለን፣ ፈምነ ዓስመት ለአዋምር መጽእ፣ ፈክእን ውደው ወክእን ወደው ልትበህል ዲብ ክሉ፣ ያኒ ህና ለበለድ መርከዚ ቱ፣ እሊ ከምሰል ለሕኩመት ዐደ ለህሌት መርከዚ። ላኪን ሕኩመ አላመርከዝየ ለትትበህል ሸራከት ዲበ ሕኩም ገብእ። ፈሸራከት ናየ ሕኩም ሚ ቱ? ለሕኩመት ለሱልጠተ ትትካፈለ ምስለ አቃሊም። ያኒ አቃሊም ገብእ፣ መሰለን አቅሊም ናይ ኤሪትርያ ዲቡ ምን ንትሃጌ፣ መሰለን አቅሊም ናይ መታሕት ወአቅሊም ናይ ህናይ ሙርተፈዓት ወደንካልየ መሰለን ኒበል። ፈእሎም ለአቃሊም ሕኩም ህናይ ዛቲ መሰለን ገብእ እግሎም። ፈሕኩማት ናይ ኖሶም ገብእ እግሎም ለሕኩመት ለመርከዝየት ለሱልጠታ ትትካፈለ ምስል እሎም። ፈአላመርከዚ ልትበህል። አላመርከዚ መዕናህ እኑ ለሱልጠት ትትካፈለ ምስል ለሙዋጥኒን ያኒ። ወመርከዚ ሐቆ ተበህለ ሕኩም መርከዚ መዕናህ ሕኩመት ሐቴ ተ በስ። ለሕኩመት ለሐቴ አዋምር ተፈግር ወለአዳም ለአዋምር እሉ ነፍዝ። ያኒ ክምሰል ለቤለኩም ለሕኩመት ለደል ህሌት መርከዝየት ተ። ወዐዶታት ካልእ ከማን ሀላ፣ ያኒ ከረ መስር ወጀዛኢር ወእሊታት ኩሉ መርከዚት፣ ያኒ ሕኩመት ሐቴ ተ፣ ርኢስ ኦሮ ገብእ ወውዘራ ቡ፣ ውዘራእ ቡ ወቀዋኒን ለፈግሮ፣ ወከላስ ለአዳም ለካሊ ነፍዝ በስ። እሊ ለአዳም ለካሊ ፍርሰት አለቡን እግል ልትሃጌ ወለ ኬድ ተሰኔት እግል ሊበል፣ ምን ለዐል ለመጽኡ እግሉ ተ ለከድም እግሉ ተ ለሸቄ። ያኒ ስምጥናመ ሱዳን ህሌት ኢኮን፣ ክን ሱዳንመ እግል ንትናወል፣ ዳይመን ምን ከርቱም ተ ያኒ ለትትአዘዝ ምን ኬን። ጠይብ፣ እሊ ሕኩም ላመርከዚ አዜ ተዕሪፍ እብ ሐጪር አው ከማን እብ ሙክተሰር ሃይብነ ህሌከ፣ ሕኩም ላመርከዚ በህለት፣ ክል እቅሊምከ ኖሱ ነፍሱ እብ ነፍሱ እግል ልክደመ፣ ሕኩመት ኖስ እንዴ ወደ፣ ሕኩመት ኖሱ እግል ልክደም። ክምሰልሃ ተ ጠብዓን ለሸርሕ ለናይከ። ነዓም፣ ነዓም። በስ ሱዳን አዜ ህቶም ጠብዓን ልብሎ፣ አላመርከዚት ልብሎ፣ ላኪን አላመርከዚት ካምል ኢኮን። ጠብዓን ሱዳን፣ ህናይ ውላያት ህሌት፣ ውላየት ከሰላ ወገዳርፍ ህላተ፣ ወእሊ ቦም፣ ያኒ፣ ህናይ ውላት ቦም፣ ዋሊ ሀላ ናይ ከሰላ፣ ዋሊ ናይ ገዳርፍ፣ ዋሊ ናይ ከርቱም ወዳርፎር ወማ አዕርፍ ሽኑ። ፈእሊቱ፣ ላኪን ለዋሊ እት ሶዳን ምን ለዐል መጽእ። ምን ሕኩመት ለመርከዝየት። ምን ለዐል መጽእ። ምን ሕኩመት ምን ለዐል ምን መጽእ። ፈካምል ኢኮ፣ ያኒ፣ ለሸዐብ ኢለሐርዩኒ። ለሸዐብ ኢለሐርዩ፣ ፈአላመርከዚ ልትበል፣ ላኪን አላመርከዚ ካምል ኢኮ። ያኒ ሰርሰር። አይ። ሰርሰር። እስኪ ዲባ ሕኩመ ላመርከዝየ፣ ብንስበ እግለ ሸዐብየ ሚ ፋኢደት ቡ? ዲብ ሕቁቁ፣ ዲብ ዐድሎ፣ ዲብ ሙሳዋት፣ እስኪ ዲብ እለ ከማን፣ ያኒ፣ ወሸርሐከ እግልዬ። ወላሂ፣ አወል አልሕኩመ አላመርከዝየ ለፍክረታ ሚ ተ መስለካ? ያኒ ለአዳም፣ አይ ዋሕድ፣ አወል አዳም ብዛት፣ ያኒ በለድ ከምሰል ኤሪትርያ መሰለን፣ ለሂጋሁ ሙክተልፍ ወዓዳቱ ተቃሊዱ ሙክተልፍ ወሐታ ዲኑመ፣ ያኒ፣ ናይ ሙክተልፍ ቱ። ፈልአዳም ለሙክተልፍ፣ ያኒ፣ ሕኩመት ሐታ ሐቆ ትወደ እግሉ ወቃኑን ኦሮ ትወደ እግሉ እሊ፣ ያኒ፣ ዳኢመን ካምል ኢኮ። አሕሰን ልብሎ፣ ያኒ፣ ለአዳም ወዲበ ዓለም ለአዳም ጀረበዩ ኩሉ። አሕሰን ሕኩም ላመርከዚ ትወዴ፣ ፈአቃሊም እንደ ወዴከ ኩሉ እቅሊምከ ዐላ ሐሰብ ዓዳቱ ወለተቃሊዱ ወለዲኑ ወለሰቃፈቱ እሊታ፣ ያኒ፣ ንነፍሱ ለሐክም። ፈእሊ በጋ ለአዳም ለሓጀት ለሐዴ ረክብ። ያኒ መሰለን ዲብ ሙንኸፈዳት ኒበል ሕነ ዐረቢ ሉቀትነ እግል ትግበእ መሰለን፣ ሉቀ ረስሚየ እግል ትግበእ ዲብ መዳርስነ ወሊታት ነሐዴ መሰለን። ወዲብ ሙርተፈዓት የኒ መሰለን ሰብ እት ሙርተፈዓት ሀላ ትግርኛ ለሐዱ። ደንካልየ የምክን ዐረቢ ለሐዱ አው ከማን ሂገ ካልእ ለሐዱ። ዐለ ኬፎም፣ you know። ፈልአዳም ለሓጀት ሰብ ደንካልየ ዐፈር እበ እግል ልትዐለሞ ለሐዙ ልትዐለሞ ምምክን ለሐዱ። አነ ኢሰምዐኮ እበ ላኪን፣ ያኒ ምምክን፣ ያኒ ልብሎ። ሕነ ዐፈርየት እበ ንትሃገ ምምክን ነሐዴ ልብሎ። ፈእሊ ሚቱ ለአዳም ለሓጀት ለእግለ ለሐደ ተህይቡ። ወእሊ ሚቱ ወሐር ለሰቃፈት ዛቱ፣ ያኒ ለሰቃፈትነ ሕነ ሰቃፈ ዐረብየ እስላምየ ተ መሰለን ዲብ ሙንኸፈዳት። ሙንኸፈዳት። አይወ፣ ሰቃፈ ዐረብየ እስላምየ ሐቆ አብለካነ፣ ያኒ ለዓዳትነ ወለተቃሊድነ መሰለን ዐላ ሐሰብ ሰቃፈት ለዲንየት ናይና ወለእስላምየት የምክን መሳኔዕ ናይ ቢራ ወእሊታት ኢነሐዴ ሕነ ዲብ በዐድነ። ነዓም። እተ ሕነ ኸላስ እምብል ሕነ ዲብ ቃኑን ነፈግር። እሊ ኢነሐዴ ተዕሊም ከማን ዲበ ተዕሊም። ሕነ እሊ ተዕሊም ከምስል ነሐዴ። አይ መንጥቀትከ ሕርየት ተሀይባ፣ ሕርየ፣ ያኒ እስትቅላል ዛቲ ከምሰሉ ትርኤካ። ሕርየት ካምለት ገብእ፣ ሕርየት ካምለት ገብእ፣ ወእንትኻባት። ምነ ፋኢደት ናይ ሕኩም ላመርከዚ እግለ ሸዐብ ሕርየቱ እለ ሐዜ፣ ለሐዝየ ረክብ ወለሐዝየ ነስእ እንዲኮን ምን ለዐል ለትመጽኦ አለቡኒ፣ ክምሰልሃ ተ መሰለኒ። አይወ፣ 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 ልትካፈልወ ርኤከ ለሱልጠት፣ ጠብዓን ለሱልጠት ለመርከዝየት ከራለ ጄሽ ወላ ትጃረ ልዓለምየ መሰለን ወላ ስናዐት እግሩሽ ወላ ብኑክ ወሊታት ጠብዓን ለሕኩመት ለዐባይ፣ ሐተ ሕኩመት ዐባይ ወደ እሊ ሓጃት ትርእዩ። ናም። ሙምክን እግል ንተምትሙ እትሊ መውዱዕ፣ ለሕኩመት ለዐባይ ሚ እግል ቲደ ቀድር ወለሕኩመት ለነአይሽ ናይ እበ አቃሊም ለህላ፣ ለመርከዝየት እበ ለሸጌ። ሕነ አይወ። ዳይመን እስክ ዲበ ወረቀትከ ግና አብል ለበ ወረቀትከ ግና አነ ሓጀት ሐተ በገ ናይ ያኒ ምህመት እግል ወስከ ዲበ ሂጋከ እልየ እኑ ለአዳም ለሰንዐት ለእግለ ለሐደ ተህይቡ ወሙርታሕ ገብእ ለበለድ ውሕደቱ ሐተ ትገብእ ትትወሐድ ለአዳም ልትወሐድ ያኒ الوحدة الوطنية፣ الوحدة الوطنية ያኒ ቅወት ወዴ። ቅወት ወዴ። ያኒ ለመትካፋል ወእሊ ወእንቅሳማት ወእሊ ኢለሐስል። ወጀረባወ እለ ሓጀት እለ ዲበ ዓለም። አዳም አይወ፣ ዲበ ተጅርበት ግን ዲበ ተጅርበት ጠብዐን ለአዳም ለሸዐብ ንየቱ ረክበ ምን ገብእ፣ ዳኢመን ህዬ፣ ዝያደት ወጠንየቱ ተርድ፣ ዝያደት እብ ዐዱ እሊ ወዴ፣ ዐዱ ጸብጥ፣ ለንየቱ ረክበ ምን ወሕኩም ላመርከዚ ህዬ እግለ ሸዐብ ንየቱ ኢለህይቡን፣ እግለ ሕኩመት ለንየተ ለለህይበ። አይወ። ጠብዐን ሕኩም መርከዚ ምሽክለቱ እለ ተ። እስኪ ዲበ ወረቀትከ አቅበልነ ምን ገብእ፣ እንተ አምስለት ዛብጥ እንተ፣ አምስለት አምጽእ እንተ ዲበ ወረቀት ሕኩም ላመርከዚ እቡ ለህለ ዐዶታት መሰለን፣ አስክ 25 ደውለት ለገብእ ሰሜከ፣ ያኒ ምን ድምነህን፣ አምሪከ፣ ብራዚል፣ አልማንያ፣ ጅኑብ አፍሪቅያ፣ ኒጄርያ፣ ከነዳ፣ እሊ ከማን ስዌስራ፣ እሊ ኩሉ ሕኩም ላመርከዚ እቡ ቱ ለከድም። ያኒ እሊ ድወል እግሉ ንዘክር ለነ ዲበ ተጠውር ዕምራን ዲቡ ተጠውር ወተዕሊም መረ ለዐል ቱ ያኒ። ፈሕኩም ላመርከዚ ህቱ ቱ ለነፍዐዩ ዝያደት ወለ ዛቱ ያኒ ለጠቢዐት ናይለ ሸዐብ፣ ሸዐብ ናይ ክድመት ተ፣ ወለ ዶር ናይ ሕኩም ላመርከዚ ዲብ እለ ተጠውር እሊ ሚ ቱ ያኒ። እሊ ድወል፣ እለ ኩሉ ድወል ሙተጠውር ቱ፣ ከረ አልማንያ፣ ከረ አምሪከ። አይወ፣ አይወ፣ አማንካት። አወል ሓጀት ጠብዐን ክም እለ አነ ለውሕደት፣ ያኒ ለወጠንየት ለመሻክል ለአዳም ለአክተልፍ ዲብ ሑድ ገብእ። እለ ምን ናሕየት፣ ያኒ ለአኑ ለአዳም አይ ዋሕድ ሕኩም ዛቲ ረክብ፣ ወዲባ ሕኩም ዛቲ ለሰንዐት ለሀዴከ ወደ፣ ወሐር፣ ያኒ፣ ዲባ እቅትሳድ፣ ዲባ ትጃረት መሰለን፣ ናይ ዐድ እዝድሃር ገብእ፣ ያኒ እዝድሃር ማዕና እኑ ዐቦት። ትትዐመር፣ ያኒ እግልሚ እንታ፣ ያኒ ንዛም አላመርከዝ ሐቀ ትወዴ፣ ለእቅሊም አው ለዐድ ሲያሰት ናይ እቅትሳድ እብ በይኑ ወደ። መሰለን፣ ሐሰብ፣ መሰለን፣ ዲብ ሙንከፈዳት ሲያሰት ናይ ዝራዐት ወደ። ያኒ፣ ትሳዕድ እግል አዳም ተረተራት ተሐመጢ ወትወደ ወሓጃት ወክድ። ወመናጥቅ ካልእ አለቦም ይምክን፣ ሙርተፈዓት ምን ገይስ ይምክን ክምሰል ሙንከፈዳት ኢኮን። ይምክን ሓጃት ካልእ ቦም፣ ይምክን ደሀብ ቦም ወለ ገሌ፣ ፈትሳዕዶም ዐለ ሐሰብ ሲያሰ እቅትሳድየ ትወደ እንተ። ፈሲያሰ እቅትሳድየ ሐቆ ትወዴ፣ ያኒ ለበለድ ልትጠወር ዐለ ሐሰብ እምካንያት ለምትወፍረት ዲብ በዐድ። ሕነ አልሐምዱሊላህ መሰለን ዲብ ሙንከፈዳት አርድ ብነ ወአርድ ዝራዒ ወእሊ ወማይ ሀለ ጋሽ ሀለ ወሴቲት ኩሉ ሓጃት እለ ሀለ ወደሀብ ሀለ ምድር ማርያም በሐር ሀሌት። እለ ሓጃት ኩለ ህሌት፣ ፈእንተ በገ ንዛም ክደ እቅትሳዲ ወደ ዐለ ሐሰብ ጠቢዐተ መንጠቀት። ወመሰለን ዲብ መንጠቀት አልበሕር አልአሕመር ዲቡ ትገይስ ሰምሀር፣ ያኒ አስማክ ሀላ ወማ ዓርፍ ሽኑ ወሰረዋት ታንየ ህሌት ያኒ። ወሳሕል ገይስ ከማን ክደ ሓጃት ክደ ካልእ አለ ሙክተልፍ። ፈእንተ ለጠውሩ፣ ያኒ ለበለድ ዐለ ሐሰብ እምካንያቱ፣ ኩሉ መንጠቀትከ ዐለ ሐሰብ እምካንያተ። ያኒ እሊ ሓጀት ታንየ፣ ያኒ እሊ ህየ አወል ሓጀት እምቤ፣ الوحدة الوطنية። ለውሕደት ለወጠንየት ናየ ዐድ፣ ያኒ ትቀዌ ወለአዳም፣ ያኒ ምስል ለዓይሽ እብ ሰላም። እላ ረቅም ዋሕድ። ረቅም እትኔን ለእቅትሳድ ይኩን ሙዝደህር። ረቅም ተላተ፣ ያኒ፣ ተቃስም አሰርወ ያኒ፣ መሰለን፣ መንጠቀት ሐቴ ቀንየት ገብእ፣ ወመንጠቀት ሐቴ ዝሩፋ ሰዐብ ገብእ ሸወየ። ፈእንሰር በጋ ለንዛም አላመርከዚ ለሕኩመት ለመርከዝየት ያኒ ለስያሰት ለናየ በለድ ኩለ መስኡለት ምነ ተ ትገብእ። ፈሚ ትወዴ መሰለን ለዑማል ምነ መንጠቀት ለሸቁል ለአለቡ ዲበ፣ ዲበ መንጠቀት ለሸቁለ ለህናይ ለብዶሕ ተሐመጦም። ያኒ ንዛም ናይ መዋሰላት ወዴ ወገለት ወዴ ወእሊታት። ወለመንጠቀት ከማን ለሸቁል ለአለቡ ዲበ መሰለን መሳኔዕ ትወዴ። መሰለን ለሓጃት መሳኔዕ ናይ ሳቡን ወብብሲ ወማ አዕርፍ ሽኑ ሽኑ ተሸግዮም። ፈንዛም አላመርከዚ ለበለድ ኩሉ ለእቅትሳዱ ልጠወር ወብሰላም ለዓይሽ ለአዳሙ ለሱልጣት ወለ ተርወት እበ ኢኮኒ። ነዓም። ወአዳም ብሰላም መሰለን ለዓይሽ። ወሐር እሊ መውዱዕ ናየ እንፍሳል ወገሌ፣ ያኒ አዳም አዜ ሀለ እግልከ መሰለን ሱዳን ለጀኑብ አንፈሰለ ሙሽ ጀኑብ፣ ያኒ ሰናት እለ ሐድ ዐለው ኢረክበወ። ፈአነ እብል ዐለ ሐሰብ ረአዬ ወለመዕሉማት ለረከብክወ፣ እኑ ንዛም አላመርከዚ መሰለን፣ ንዛም አላመርከዚ ናይ ካምል ያኒ ወዐለ እብል አነ መሰለን፣ ጀኑብ ሱዳን እንግሊዚ መሰለን ምን ለሐዱ እንግሊዚ ተህይቦም፣ ወአይ ሓጀት ለለሐዱ ከለ ተህይቦም ወክደ። የምክን ወአንፈሰለው እብል አነ፣ የምክን፣ አላሁ የዕለም። ለእንፍሳል ወይምክን አዜ ህቱ ሚ መስለከ፣ ያኒ ንዛም አላመርከዚ ከማ ሱኣል ህለ፣ እንተ ጃውቡ ህሌከ፣ አነ እግል እስአለከ ምን ሐስብ ዐልኩ። ንዛም አላመርከዚ ዳእመን ንዛዓት እግል ልሰብብ ቀድር፣ ያኒ መድሙን ኢኮን። እንተ ንዛም ላመርከዚ ወዴከ ምን ገብእ ሸዐብ፣ ያኒ እሊ ተዐለመ ሸዐብ ቀደም እለ ዝሩፍ ናይ እስትዕማር ዲበ ነብር ለዐለ፣ ወይምክን ተሽቲት እግል ልግበእ ቀድር፣ ንዛዓት ገብእ ፍንጌለ አራዲ ወፍንጌለ፣ ወይምክን ከማን ያኒ እንፍሳላት መጽእ። ፈንዛም ላመርከዚ እሊ ሓጀት ከፎ ለዓልጀ፣ ያኒ ተሽቲት እግል ብለ ለሐሙ ህለው፣ ላኪን እቱ ለዓልጀ ትብል ህሌከ፣ ለመዓለጀት ከፎ ገብእ? ወላሂ ያ አኺ፣ ሹፍ እንተ አወል ለአዳም ርኤከ ዳይመን ለእንቅሳማት ወእሊታት እብ ሚ ቱ መስለከ? ለአዳም ያኒ ለህውየት ልቡለ ዐረቢ፣ ያኒ መዕናሃ እኑ ለሰቃፈትከ ወለሉቀትከ ወለዓዳትከ ወለተቃሊድከ ወእሊ ያኒ ኢረከብከ ምን ገብእ ወለከማን ለመንጠቀት እንተ ህሌከ ዲበ ሀጅረወ ምን ገብእ፣ ጀዋምዕከ ወዴክ ወእሊከ አረድከ ኢልሀመቶ ወዐድ ካልእ ዲቡ ገይሶ ወሓጃቶም በኑ እለ ወዱ። ያኒ እሊ ለሓጃት ለዐደመ ዐዳለት እሊ ቱ ለአዳም ያኒ ኒሪም ምኖም ልብሎ። እሊ ጀማዐት እሎም ኢነፍዐ ምስልነ ሕነ፣ አሕሰን ኦሮከ እብ ስከቱ እብል ኢጊስ። ላኪን እንተ ንዛም አላመርከዚ ንዛም ዓድል ቱ። ለአዳም ለሰናት ለልሐዴከ ተህይቡ ወለሕኩመት ለመርከዝየት መስኡለት ገብእ ምና ጄሽ ወምን እሊታት እሉ ለአዳም ለካልእ ለመናጥቅ ዐለ ሐሰብ ለሓጀት ለልሐድዎም። ለመንጥቀት፣ አይ መንጥቀትከ በርለማን ናይ ኖሰ ገብእ ዲበ። ወመሓክም ናይ ኖሰ ገብእ ዲበ። ወዋሊ ወዴ፣ ያኒ ዋሊ ናይ እቅሊም። ኖሱ ለሸዐብ ለሐርዩ፣ ለሐርዩ። ለዋሊ። አይወ፣ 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 ለሸዐብ ኖሶም ለሐሩ፣ ዋሊሆም እሉ ለሐሩ፣ ወላ ህናይ ሙመስሊኖም ለሐሩ ዲባ ህናይ በርለማን፣ ወላ ጠብዓን ለሑካም ህናይ ያኒ አይወ፣ ጅሃዝ አልዐድል፣ አይወ። አይወ፣ ያኒ ለሑካም ወለ ለዋሊ ህቱቱ ለእሊ ወድዮም፣ ላኪን ለሸዐብ እግለ ዋሊ እግለ ዋሊ ለሸዐብ ለሐርዩ፣ ኖሱ ለሐርዩ። በደል ማ ምን አስመረ መጽኦ መሰለን ዲብ ኤሪትርየ፣ ወዲሞቅራጥየት በደል ዲብ ኤሪትርየ በደል ማ ምን አስመረ መጽኡ ነፈር ዋሊ ለሸዐብ ኖሱ ምነ ውላደ መንጥቀት፣ ምነ ውላደ መንጥቀቱ፣ አይወ። ሓክም እቅሊም ለሐሬ፣ ወለሓክም እቅሊም ህዬ ለአጅህዘት ናይለ ሕኩመት ለብዕዳም ህቱ አይወ። ኖሱ ወዴ ምነ ውላደ መንጥቀት፣ ያኒ፣ ወክድመት ለክድመቱ ዳይመን ንዛም አላመርከዚ ክድመቱ እግለ መንጥቀቱ። ወእግለ ሸዐብ። ወምኑ ህዬ ለተርፈት ህዬ ዲበ ሕኩመት ለዐል ዲበ ፍድራልየት ገይስ፣ ዲበ ሕኩመት ለዐባይ ገይስ። አይወ፣ አይወ፣ ሰሕ። ፈሚቲ ያኒ ለእንቅሳማት ዲበ ህና ንዛም ላመርከዚ ኢተሐስል ዓደተን። ለድወል ለንዛም ላመርከዚ ለባ ዮም፣ قبل كده نظام مركزي ዐለ እግላ ወመሻክል ሐስለ ዲባ ወአዳም ሕድ ጀልፈ ዲባ። ወእስባንየ መሰለን፣ እስባንየ ምን ነሲ። ተማም። ደሐን ተ፣ ዲብለ እንዴ ንትዐደ ኡስታዝ መሕሙድ፣ ለአወላይ ክፋልና ዲብ እለ እግል ነከልስ ቱ። ካልኣይ ክፋል እግል ነአተላሌ ቱ፣ ንዛም ላመርከዚ፣ ወነፍስ እተ እስእለትነ እንዴ ህሌነ ዲቡ እግል ነአተላሌ ቱ። ሓይሳም መተንሴትና፣ አወላይ ክፋል ምስል ጋሻይና ባሽ መሀንድስ መሕሙድ መሐመድ ጅማ እንወዴ ለሌና ሙቃበለትና፣ አወላይ ክፋል ዲብለ ከልስ፣ አስክ ካልኣይ ክፋል ንትርኤ ወደሐንኩም ወሰላመትኩም። صدفة، صدفة وأجمل صدفة ليوم لقيتك. أسعد يوم، أسعد يوم، يوم الحياة. أسعد يوم، أسعد يوم، يوم الحياة. نور عيني يا ما حبيته، نور عيني يا ما حبيته. النظرات بريئة، النظرات بريئة ممزوجة بخجل. البسمات تضوي زي نور الأمل. وشك بين مسايرك زي بدر اكتمل. وشك بين مسايرك زي بدر اكتمل. والشامة في خدينك زي طعم القبل. والشامة في خدينك زي طعم القبل. تسكر قلبي، تشعل حبي، يشهد ربي أنا بهواك. تسكر قلبي، تشعل حبي، يشهد ربي أنا بهواك. صدفة، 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 صدفة وأجمل صدفة أنا يوم لقيتك. أسعد يوم، أسعد يوم، يوم الحياة. نور عيني يا ما حبيته، نور عيني يا ما حبيته. أقول لك عن حبي الكبير، ما قادر أقول لك عن حبي الكبير، وصفه علي قاسي، وصفه علي قاسي وعايش في الضمير. وصفه علي قاسي وعايش في الضمير. قدر الكون ده كله حبي أكبر بكتير. قدر الكون ده كله أكبر بكتير. مالكني محيرني، مالكني محيرني، شوف قلبي الأسير. أسألي قلبي يمكن يقدر يشرح حبي، أنا محتار. أسأل قلبي يمكن يقدر يشرح حبي، أنا محتار. صدفة، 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 صدفة وأجمل صدفة أنا يوم لقيتك. أسعد يوم، أسعد يوم، يوم اللي حييتك. نور عيني يا ما حبيتك، نور عيني يا ما حبيتك. صدفة عيوني شافت ليل الباكي نور. صدفة عيوني شافت ليل الباكي نور. يا أيام ربيعي عمري معاك أزهر. يا أيام ربيعي عمري معاك أزهر. فيها الطير يغني، فيها الطير يغني ومن ألحاني يسكر. قلبي فراشة حولك، قلبي فراشة حولك، وانت شبابك أخضر. ما بحبك، بعبد حبك، علشان حبك روحي فداك. يا ما بحبك، بعبد حبك، علشان حبك روحي فداك. صدفة، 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 وأجمل صدفة أنا يوم لقيتك. أسعد يوم، أسعد يوم، يوم اللي حييتك. أسعد يوم، أسعد يوم، يوم اللي حييتك. نور عيني يا ما حبيتك، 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 يا ما حبيتك، يا ما حبيتك. ሀይታም መተንስየትነ ናይ ዮም በርናምጅነ እግል ነአትምም፣ አክባር እግል እድገምግልኩም። አቶብያ እግል አምን በሐር ቀያሕ እንዴ ትበህላ ለተአሰሰ ተጃምዕ እቱ እግል ትትሓበር ሸክወት ቀደመት። እሊ እግል አምን በሐር ቀያሕ እንዴ ትበህላ ለተአሰሰ ተጃምዕ፣ በሐር ቀያሕ ለልትሓደደ ድወል ለከስስ ምንማቱ፣ አቶብያ ሰበት ኢትሓበረት እቱ፣ እሊ ከጠእ ቀራር ቱ እት ትብል ውዛረት ካርጅየት አቶብያ ሸርሐተ። በዐል ንሳል ናይለ ውዛረት ዲና ሙፍቲ እት ዮም 26 ፌብራይር እግል ሰሐፊይን እተ ሀበዩ ሸሬሕ፣ ዝያድ 100 ሚልዮን ሸዐብ ላበ አቶብያ፣ ዝያድ በሐር ቀያሕ ሰበት ተስተክድም፣ እት ሕፍዘት አምን ናይለ በሐር ለገብእ ተጀሜዕ ዲቡ እግል ትሻርክ ዐዙመት እግል ትትቀደም እተ ወጅብ ቤላ። እብ ስዑድያ ለትመወላ ወእት ሰነት 2016 ለትአንበተ ተጀሜዕ በሐር ቀያሕ ለልትሓደደ ድወል፣ ኤረትርያ፣ ጅቡቲ፣ ሱዳን፣ ምስር፣ ኡርድን፣ ስዑድያ፣ ሶማል ወየመን ለከምክም ተጀሜዕ ቱ። ናይብ ርኢስ ውዘራእ ወወዚር ካርጅየት ኢትዮጵያ ደመቀ መኮነን እተ ሐልፈየ አምዔላት እት አልማንያ ለገብአ ዕልብ 85 እጅትማዕ አምን ሙኒክ፣ ኢትዮጵያ ምን አቅቢት አምን በሐር ቀያሕ እግል ትትሀመሽ አለበ እንዴ ቤላ ሸሬሕ ሀ እት ልብል ዲነ ሙፍቲ ሐበረ። ለኖሰ ሕርየተ ለዐለነት ሶማሊላንድ እብ ጀህታ፣ እተ እጅትማዕ ሰበት ኢትሓበረት እት ዕግብት ህሌት። ተህሪብ አልበሸር፣ ጎረቶት አስላሕ፣ ቀርሰነት በሐር ወለመስሉ ጀራይም እግል ልራቅብ ለተአሰሰ ተጀሜዕ፣ ዶር አቶብያ ቀሊል ክም ኢኮን እንዴ ተአመረ፣ እተ ተጀሜዕ እግል ትሻርክ እንጠልብ ህሌነ እት ልብል ወዚር ካርጅየት አቶብያ ደመቀ መኮነን እተ እጅትማዕ ሙኒክ ክም ሸክወት ቅዱም ዐለ። ምነ እሊ ተጀሜዕ እሊ ጃምዓት ለህሌት ስዑድያ፣ እስክ አዜ እግል እለ ሸክወት አቶብያ በሊስ ሃይበት እተ ይህሌት። አቶብያ፣ ባብ በሐር እንደ አለበ፣ ቅወት በሐር አሶታ ዶል ሚነት ጅቡቲ ወዶልመ ሚነት ዐሰብ እግል ትትነፈዕ ቱ እንደ ትበህላ፣ ተቅይም እንደ ልትሀየብ ጻንሕ ቱ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።